ແຊບ ແຊບເນາະ. ເອີ ຈອຍເອີຍ ບໍ່ເຫັນແບບຕັບຫວານແບບເນາະ ຢູ່ໆ ອັນ ເຮັດແບບຕັບຫວານໄວ້ເນຍ ຕອນໜຶ່ງດຽວ. ປາແນມຢາກໄດ້ຄລິບບໍ່? ໂອ້ຍ ຄັນທະນາກໍຢູ່ປ່າພຸ້ນນະເວີຍ ປາແດກມັນຊິໃຫ້ກິນຄັນທະນາ. ດີວ່າເບີຊິຫໍ່ໃຫ້ນະ. ຫໍ່ຫຍັງ? ເອີ ຊິຫໍ່ໃຫ້ນີ້ນະ. ເອີ ກໍຫໍ່ໄດ້ເດ້ນີ້. ເອີ ສ່ຳນັ້ນກໍໄດ້. ອາຫານມາຕັ້ງເຂົ້າເສືອນ້ອງຊາຍກັນພຸ້ນ. ຂະໜາດນ້ອຍເນາະ. ແຕ່ກໍເອົາຜັກເຂົ້ານຳຕິວ່າ. ມາ ມາ ພີ່ນ້ອງ ຊອຍຈຸ ຊອຍຈຸ. ເອີ ເພິ່ນໄດ້ເຮັດຄືແລ້ວນະ ສົມບົດບາດແລ້ວນະ ຫໍ່ ວິທີຫໍ່ຜ້າຂີ້ລິ້ວ. ຫໍ່ຜ້າຂີ້ລິ້ວ ຫໍ່ທ້ອງອັນນີ້ນະ. ມາ ແຊບໆ ແຊບໆ ພີ່ນ້ອງ. ເອີ ປາກນະ. ໂອ້ ແຊບອີ່ຫຼີ. ຄັກໆໆ. ມາກິນຜ້າຂີ້ລິ້ວໃນບ່າວເສືອເດີ. ມາເດີ ມາເດີ. ບໍ່ກິນເນາະ ຜ້າຂີ້ລິ້ວຂ້ອຍ. ກິນແຕ່ຜັກຫອມ. ຕອນນັ້ນແຫຼະເນາະ ຜ້າຂີ້ລິ້ວ. ກິນແມ່ນເບິດ. ອັນນີ້ ອັນນີ້ງາມເດີ ຕັບເນາະ. ໂອ້ຍ ແຊບບໍ່ ແຊບບໍ່ ເວົ້ານີ້ເຕ້. ແຊບ ແຊບ. ເອີ ລຸງຈອຍກິນນຳນີ້ຕິ. ເອີ ລຸງຈອຍເອີຍ ຢ່າໄປກິນຕຳບັກຫຸ່ງຫຼາຍເດີ ເຈັບທ້ອງໄດ໋ເຈົ້າ. ຕຳຄູ່ມື້ ຄູ່ມື້ຍາມມາແລງນະ. ເວ້ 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 ມາເອີຍ ລຸງຈອຍ. ວົງຈັ່ງໃຫຍ່ນຳບໍ່ທັນ. ເວ້ ເວ້ ມາ. ລູກເຂົາວ່າອີ່ພໍ່ນີ້ຕຳຍາມກາງເວັນນີ້ບໍ່ແຊບ ອີ່ພໍ່ບໍ່ຢາກ ອີ່ແມ່ສັ່ງໃຫ້ຕຳເດ້. ຖ້າເຮົາສັ່ງໃຫ້ຕຳນີ້ຊິບໍ່ກົມກ່ອມ ແຕ່ຖ້າລາວຢາກລາວຕຳເອງນີ້ແຊບ ບໍ່ໄດ້ນ້ຳວ່າມັນຕັດສິນ. ລາວຢາກລາວຊິເຮັດກິນເອງໂລດເດ້ ບໍ່ໄດ້ຍາກເດ້ ຫາມາປອກໆໆ. ໂອ້ຍ ເຈັບເນາະ. ພຸ້ນ ລຸງເສິກມາແລ້ວພຸ້ນ. ຈັກເດ້. ໝູຕົວໜຶ່ງ ງົວສອງ ຄວາຍຕົວໜຶ່ງ. ເອີ ສາມ ຄວາຍຕົວໜຶ່ງ ໝູໜຶ່ງ. ມັນກໍເບິດຫຼາຍດອກ ຂອງລາວກິນຫຼາຍເນາະ ລຸງນ້ອຍ. ລາວຄົນມັກກິນກໍຕ້ອງໃຫ້ມັນເບິດຫຼາຍຄືລາວນະ. ຄົນໜຶ່ງຕົກຢູ່ 3 ໂລເນາະ. ໄມ້ລຸງນ້ອຍຈະມາກິນເດ້. ເຫຼົ້າອີກການໜຶ່ງ. ເສຍດາຍແຕ່ບໍ່ມີລາບເລືອດ ລາວຄາສົດນະ. ຄາໂຄ້ງນຳບໍ່? ໂອ້ຍ ເຮັດແລ້ວນະນີ້. ເອົາເລືອດໃສ່ ເຮັດມາເລືອດແລ້ວກໍໃສ່ເລືອດ ສົດເລີຍ. ເອົາ ຄລິບນີ້ກໍສ່ຳນີ້ພີ່ນ້ອງ ຂອບຄຸນກົດໄລ ກົດແຊ ກົດຊັບສະໄຄຣບໃຫ້ບ່າວແຫຼເດີ.